ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ አዜ ሳዐት 8 ጋብእ እለ፣ ከከም መአዩዱ አክባር ትግራይት እግል ልትቀደም ቱ። እብ አርእስ አክባር እግል አስተብዴ። ደማነት ዐለፍ ንዋይ እግል ትትአከድ ወምኑ ልትረከብ እተይ እግል ልብዘሕ ልትከደም ክምሰል ህለ ተሐበረ። ለጅነት ተንፊዝየት ማሕበር ወጠን አዋልድ አንሳት ኤረትርያ እጅትማዕ ጌማም ሰር ሰነት ወዴት። ፖሊስ አቅሊም ጋሽ በርካ ዶር ሙጅተማዕ ዳፍዖት ጀራይም ወዐገብ እግል ሊዚድ አትፋቀደ። ሜርሐት ሩስያ ወፈረንሳ ዮም 2 ጁላይ ዲብ ቀድየት ዩክሬን ወኢራን ለረከዘ ህድግ ወደው። ርኢስ ኢራን እት አብጠሮት ቃኑን መዓወነት ምስል እድንያይት መአሰሰት መራቀበት ጣቀት ነወውየት ሳድቀ። እስራኤል ዲብ ቅጣዕ ቀዛ መደት 60 አምዕል ለጸንሕ ይማም እትፋቅ አብጠሮት ዝብጥ ከበተት። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። ፈረዕ ርዝቅ ሔዋናት አቅሊም ምግብ ደማነት ነብረ ንዋይ እግል ትትአከድ ወምኑ ለልትረከብ እተይ እግል ልብዘሕ ልትከደም ክምሰል ህለ ተሐበረ። ተቅሪር ናይ እሊ ከበር ምን ሳልሕ ገማ እግል ልትቀደም ቱ። ፈረዕ ርዝቅ ሔዋናት አቅሊም ምግብ፣ ደማነት ነብረ ንዋይ እግል ትትአከድ ወምኑ ለልትረከብ እተይ እግል ልብዘሕ ልትከደም ከም ህላ ሐበራ። መስኡለ ፈሬዕ አሰይድ ተስፈህይወት ጊላይ፣ ሐ፣ አጣል ወአባጌዕ፣ አፍሩስ፣ አዱግ፣ ከናዚር ወመነትል ልብቱ፣ ሐድ 69,000 ለትሰጀለ ሔዋን ከም ህላ፣ ወዐለፍ አክደር እግል ለህሌ እበ ገብእ ለህላ ጅህድ ህዬ 156 ሄክታር አርድ ልትዐመር ከም ህላ ሐበራ። እምበል እሊ፣ እምበል ትርበት ለገብእ ወራታት ሐርስ፣ አስክ 804 ሐረስታይ እብ ፍዕል ወነዘር ከም ደርሰው፣ ወሽቅሎም ፍገሪት ራክባም ምኑ ከም ህለው አፍሀማ። ዓፍየት ንዋይ እግል ትትሐፈዝ፣ 338,982 ሔዋን ፍድኢት ነስእ ዲብ ህላ፣ 179,809 ህዬ ዓም ከደማት ዓፍየት ከም ረክባ አብርሃ። እብ ደረጀት አቅሊም፣ 1336 ሐረስታይ ለመሉካ፣ 5613 ሐ ሕልብ ከም ህሌት፣ እሰነት ህዬ ምን 8 እስክ 9 ሚልዮን ሊትር ሐሊብ ከም ተህይብ እንዴ ሐበራ፣ ምስል ናይ ሰነት 2024 ዲብ ልትርኤ፣ ዲብ ስስ ወሬሕ ናይ ሰነት 2025 ብዝሔ ለትትሐለብ ሐ እብ 3 ምእታይት ከም ዐቤት፣ ሐሊብ ህዬ እብ 4 ምእታይት ከም ዜዳ ሸርሐ። ተዋብ ንህብ እበ ከስስ ህዬ፣ 202 ዲብ መሕበር ለትከምከመው ለብቶም 900 ሐረስቶት ከም ህለው ለሐበራ አሰይድ ተስፈህይወት፣ እብ ዓመት 10,713 ቀፎ ጥዉር ለብቱ፣ 14,936 ቀፎ ምንመ ህላ፣ እተይ መዐር ዲብ አወላይ ሰር ሰነት 2025 እብ 10 ምእታይት ከም ነቅሳ ሐበራ። እት ደንጎበ ተዋብ ደወሪህ እንዴ አትናየትከ፣ እተይ ቤጭ እግል ልዕቤ ገብእ ለህለ ጅህድ እበ ከስስ፣ ዲብ ክፍለት ሰነት 2025 እግል 38 ሐረስታይ 42,377 ሰወሲት እብ ዐውል ረኪስ ከም ተሀየባ፣ ዲብ ሀወኖት ቀለ ቤጭ ወደወሪህ ህዬ ዶር ቀድም ከም ህላ ሸርሐ። ሹክራን ሳልሕ ገማ። ዲብ ብዕድ ከበር ምን ንትዐዴ፣ ለጅነት ተንፊዝየት ማሕበር ወጠን አዋልድ አንሳት ኤረትርያ ዲብ ዮም 1 ወ2 ጁላይ እተ ወዴቱ እጅትማዕ ጌማም ሰር ሰነት እንዴ ወዴት፣ እታ ስታት ለመጽእ ሰር ሰነት ሀድገት። እተ እጅትማዕ ዲበ ሐልፈው ስስ ወሬሕ ዲብ ስያሰት አደቃብ መትነዛም እብ ፍንቲት ወመትነዛም ሻባት ወወራታት አደቀቦት ወፍገሪቱ ተእሂል ምህናት በርናምጅ ዐማር ወሄራሩ ዶር ዔማት አክባር ዲብ ወቀሎት ፈዛዐት አንፋር ለልብል እቱ ተሀደጋ። እተ መስኡላት አቃሳም ወአቃሊም ማሕበር ለሐድረያሁ ጌማም ርኢሰት ማሕበር አሰይዳ ተኽአ ተስፈሚካኤል ዲበ ሓለፈቱ ሐብሬ፣ ዲበ ሐልፈው ስስ ወሬሕ ዲብ ኩሉ መጃላት ለልትሐመድ ሽቁል ከም ሰርገለ እንዴ ሐበረት፣ ዲበ ተሌ ሰር ሰነት እበ ትደቀበት ገበይ እግል ልተላሌ ሸርሐት። ሙሽተሪከት ዲበ ሀበያሁ ሐብሬ፣ ዲብ አድመኖት ፈዓልየት ለዐለ ስታት ሐቆለ ሀበያሁ ሐብሬ፣ ዲብ ካልኣይ ሰር ሰነት ናይ በርናምጅ አንፋር እብ ነውዕየቱ ወተእሲር ለልሐድግ አግቡይ እግል ሊጊስ ለኢሰርገለ በርናምጃት ህዬ እብ መዓወነት ሕበር እግል ልሸቄ ናይ ሕበር መፍሁም በጽሐያ። ዲብ ደንጎባ፣ ዲብ አግቡይ ጽብጠት ማል ወዐፍሽ ወአግቡይ ቀደሞት ተቅሪር ተእሂል እግል ልትሀየብ፣ ሰነ ለህለ መባኒ እግል ልትመም፣ ሸበከት ሐብሬ ማሕበር እግል ተአንብት፣ መካትብ አቃሊም ዲብ ወቅት ሓድር ክቱብ እግል ልትዐንደቅ ወከዲም ወከም መበገሲ ዲብ አርበዕ አቅሊም ለሀለ መክተብ ዲብ ዲጂታል እግል ልትዐዴ ገሌ ምነ ናይለ መጽእ ወክድ በርናምጃት ከምሰልቱ ትሸርሐ። እት ሙዴርየት ባረንቱ፣ እብ መክተብ ጀብሀት ሸዕብየት እግል ድሞቅራጥየት ወዐዳለት ለትነዘመት ዝያረት ዲብ አካናት ታሪክ ሙዴርየት ሻምብቆ ገብአት። እተ ዝያረት ለሻረከው ምን ለትፈናተ ድዋራት ለአመጸው 178 ሸባብ ዲብ አካን ታሪክ እብ ስም ሹሀደ ዕጨይ ሸትለው። መስኡል ጀብሀት ሸዕብየት እግል ድሞቅራጥየት ወዐዳለት እተ ሙዴርየት አሰይድ ዳንኤል አብርሃ፣ ዝያረት ክፈል ናይለ መትነዛም መጃምዕ ጀብሀት እንዳ ደቀብከ ዶሮም እግል ለዓቡ ለገብእ በርናምጅ ክምቱ አፍሀማ። ካትብ ጀብሀት ሸዕብየት እግል ድሞቅራጥየት ወዐዳለት አቅሊም ጋሽ በርካ ሰፊር መሕሙድ ዐሊ ጀብራ እብ ጀሀቱ፣ ለዝያረት ክፈል ናይለ ዶር ሸባብ ዲብ ሕፍዘት ወውርስ ታሪክ እግል ልዕበ ገብእ ለህለ ጅሁድ ክምቱ እንዴ ሐበረ፣ ለበርናምጅ እግል ልትዐወት ለከድመው ውሕዳት ቅያደት ምውዳቅ ጸሓይ ወቅዋት ድፋዕ ሐመዳ። ሙሽተሪከት አሀምየት ለበርናምጅ እንዴ ዘክረው እግል ልተላሌ አትፋቀደው። ቦሊስ አቅሊም ጋሽ በርካ፣ ጀራይም ወዐገብ እግል ልትከረዕ ዶር ምጅተማዕ ብዓመት ሰብ ሽርከት ሽቁል ህይ እብ ፍንቲት እግል ልዕበ ዲብ ዮም 27 ጁን ዲብ መዲነት ባረንቱ እግል ሸቃለ ሕኩመት፣ ሜርሐት ደያናት ወዐባይ ዐድ ወተእሲር ለቦም አንፋር ዲብለ ወደዩ እጅትማዕ አትፋቀዳ። ቃኢድ አቅሊም ጋሽ በርካ ሌተናል ኮሎኔል ሀይለ ሚካኤል ተስፈጋብር፣ ፖሊስ ደማነት ምጅተማዕ እግል ትትአከድ መትመዳዱ እግል ልፍያሕ ወንዛም ቃኑን እግል ልትሐሸም ጀራይም እግል ኢልግባእ ወምን ቀደሙ እግል ልትከረዕ ወሐቆ ገብአ ህዬ ቀደም ቃኑን እግል ልትቀደሞ ክምሰል ሸቀ ሐበራ። ሌተናል ኮሎኔል ሀይለ ሚካኤል እንዴ አትላ፣ ተፋሲል ለሳደፈ ጅንስ ብቆት ትራፊክ ወጀራይም ዐግብ አስባቡ ወመደረቱ ሐቆለ ሸርሐ፣ ፍድለ መዓወነት ሸዐብ ወቦሊስ መዕየ ወብዝሓም ምጅርሚን ዲብ ሐን መራቀበት ክምሰል አተው ሸርሐ። ሙሽተሪከት እብ ጀህቶም ቦሊስ እግል ሸዐብ ለወድየ መሓደራት እብ ለትወቀለት እግል ተተላሌ ወእብ መካይን ነኣይሽ ለገብእ ምን ቃኑን በረ ላቱ ከደማት መዋሰለት አዳም ወዐፍሽ እግል ልብጠር፣ ዶር ቦሊስ ትራፊክ እግል ልትደቀብ፣ መሕገዝ መዋሰላት ሐል እግል ልግበእ እግሉ ትፋነው። ቦሊስ አቅሊም ጋሽ በርካ ዲብ 12 መርከዝ ወሰማን ኑቅጠት ወራታቱ ሰርግል። እት ምዴርየት ጾሮና፣ መዓወነት መካትብ መሕበር ወጠን ሸባብ ወደረሰ ኤረትርያ ወተዕሊም መደት ክልኦት ወሬሕ አወላይ ራድኢት ወዕሉም እጅትማዕያት ለደርሰው ዲብ ዮም 29 ጁን ደሐረው። መስኡል መሕበር ወጠን ሸባብ ወደረሰ ኤረትርያ ዲብለ ሙዴርየት ሻብ አብርሃም ተስፈማርያም እት ለአስመዐያ ከሊመት፣ ደረሰ ለከስበወ አምር እብ ሽቁል ወቅራአት እግል ልጠውሩ ክምሰል ልስአው አፍሀማ። ወኪል ሙዲር ሙዴርየት አሰይድ ሀይለ መንገሻ እብ ጀሀቱ፣ ለተእሂል ክፈል ናይለ ባቅዕ ወፋዝዕ መዋጥን እግል ልፍረ ለገብእ ጅሁድ ክምቱ እንዴ ሐበረ፣ እብ ለትወቀለት ልትከደም ክምሰል ህላ አፍሀማ። እብ ጀሀት ብዕደት፣ መክተብ መሕበር ወጠን ሸባብ ወደረሰ ኤረትርያ ሙዴርየት ጸሮና ለነዘመዉ ደረሰ እግል ውላድ ሹሀደ ወግዱዓም ሰዳይት ማል ወደው። እምበል እሊ፣ ሱካን እዳረት ደዋዬሕ ሐዲሽ ዐዲ አክራን እግል ዓይላት ሹሀደ ናይ ሐርስ ወአሳናይ አብያት ሰዳይት ክምሰል ወደው ወኪል ኤሪና ሐበራ። እስነይ ምስል ምጸት ከረም ዲብ አሳናይ ዐግም ሰነይ ዐሊ ግድር ለረከዘት ኬወ ገብአት። መስኡል እዳረት ደዋይሕ ሰውራ አሰይድ ብርሃኔ የማኔ እግል ኤሪና ለሀበየ ሐብረ፣ ለሐድ 250 አዳም ነሐር ለሻረከ ዲቡ ኬወ አግዳ ዐግም እግል ልድባእ ለቀድር ግድፍ ወምርግ እግል ልትወርከ ክምቱ አፍሀማ። ለዐግም ሐቆ ነትፋ እግል ስካንመ ዲብ ዳፍዖት መደረት ውሒዝ ወጥጋዕመ ዶር ክምሰልቡ ለትረከበት ሐብረ ተፍህም። ሙሽተሪከት እብ ጀህቶም ሀደፍላ ኬዋ እንዴ ፈህመው ክል ሰነት እብ ምራድ ወደሚር ክምሰል ሸቁ ሐበረው። አስክ እለ ታብዑ ለጸናሕኩም አክባር ቅበት ዐድ ሐቆ ለመትዓደይት እብ አክባር ካርጅ እግል አቅብለኩም። ነርሕብ ብኩም እብ ድግማን አክባር ካርጅ። ርኢስ ሩስያ ቭላድሚር ፑቲን ወርኢስ ፈረንሳ ኢማኑዌል ማክሮን ዮም 2 ጁላይ ዲብ አደቀቦት ዩክሬን ወዲብ ቀድየት ዩክሬን ወኢራን ለረከዘት ህድግ ወደው። እሊ እግል ክልኤ ሳዐት ለተላለ ህድግ ለሜርሐት ሐቆ ሰለስ ሰነት ናይላ ዲብ ሞስኮ ለወደዉ ህድግ ሙባሽር ናይ ሰልፍ እብ ተለፎን ቱ። ርኢስ ፑቲን ሐርብ ዩክሬን መሻክል ናይለ ዲበ ሐልፈየ ሰኖታት መሳልሕ አምን ሩስያ ለከይድ ዐግል ድወል ምውዳቅ ጸሓይ ከምቱ ሐበራ። ፍንገ ሩስያ ወዩክሬን ለገብእ ለቀድር እትፋቅ ሰላም ዳይም ዲብ ቴለል ሐዲስ ወዋቅዕ ለተንከባ ወሰበብ ደግሽ ለነውክ እግል ልግባእ ከምሰል ወጅብ ርኢስ ፑቲን እብ ተውሳክ ሐበራ። ርኢስ ኢማኑዌል ማክሮን እብ ጀህቱ፣ ሐርብ ዩክሬን እግል ልብጠር ወህድግ እግል ለአንብት ላካ። እሊ ክእነ ዲብ እንቱ፣ ለሜርሐት ኢራን መዓል ሰላም ለትገብእ ጣቀት ነወውየት እግል ትጠውር ለሀለ እግለ ሐቅ እንደ ተሐፈዘ፣ በርናምጅ ነወዊ ኢራን ወብዕድ ምግባይ ምፍጋር ጸሓይ ለሀለ ደግሽ እብ ስያሰት ወዲብሎማስየት አግቡይ ሌጠ ሐል እግል ልርከብ ከምሰል ወጅብ አተፈቀው። ፈረንሳ፣ ሐርብ ዩክሬን ዲብ ወርሕ አብሪል 2022 ምን ለአነብት ወሐር ዝያድ 4 ሚልዮን ዶላር ሰዳይት ዐስከርየት ዲብ በዐድ ከምሰል ለአከት ተቃሪር ለሐብሮ። ርኢስ ኢራን መስዑድ በዛክሽያን ዐዱ ምስል እድንያይት መአሰሰት መራቀበት ጣቀት ነወውየት ለትወድያ መዓወነት እግል ትብጠር ለፈግረ ቃኑን ዮም 2 ጁላይ ዲብ ፌርመቱ ሳቀዩ። ለቃኑን ለደሐን መአሰሰት ነወውየት ወባሕሲን ኢራን እስክ ኢትአከደት መራቀበት እድንያይት መአሰሰት ዲብ ኢራን እግል ኢትግበእ ለመንዕ ከምቱ ልትሐበር ህላ። መጅልስ ኢራን ምውዳቅ ሰባተት ጃባት መራቀበት ለመስል እድንያይት መአሰሰት ለጸንሐት መዓወነት ለልአበጥር ቃኑን ዲበ ሐልፋ ሳምን ከምሰል ሳደቀቱ ልትፈቀድ። እስራኤል ዲብ ዮም 13 ጁን ዲብ ኢራን ህጁም ዘማቴ እንዴ ኢትወዴ፣ እድንያይት መአሰሰት ዲብ ፈረንሰ፣ ጀርመን ወብሪጣንያ ለፈግራ በርናምጅ ነወዊ ኢራን ለአትዐገባ ከምሰል ዐላ ልትሐበር ህላ። እምበል እሊ፣ እድንያይት መአሰሰት መራቀበት ጣቀት ነወውየት አሜሪካ መራክዝ ነወዊ ኢራን ለወዴቱ ህጁም ኢሰቀት ምነ ሰብ ስልጠት ኢራን ዐገብ ከምሰል መጸያመ ሕቡር ህላ። ለእድንያይት መአሰሰት ፈዓልየትላ ዲብ ሰነት 2015 ለትበጽሐት እትፋቅየት ሑር በሊስ ከምሰል ጸንሐ ምነ ጸንሐየ ድወል ምውዳቅ ጸሓይ ከምሰል ተሌ ኢራን ዲብ ተሐመ ጸንሐታ። ናይ ደንጎበ ከበር እስራኤል። እስራኤል ዲብ ቅጣዕ ቀዛ እግል 60 አምዕል ለጸንሕ ናይ ዶሉ እትፋቅ አብጠሮት ዘብጥ ለትቀደመ ይማም ሐዲስ ከም ከበተቱ ርኢስ አሜሪካ ዶናልድ ትራምፕ ሐበረ። ርኢስ ትራምፕ ዲብ ማሕበራይ እትሳላት ዲበ ነሽረዩ ክቱብ፣ ሐረከት ሐማስ ናይ ፈለስጢን ለእትፋቅ እግል ትትከበቱ ተሐሰባ። ምናተ ለሐረከት ለይማም እበ ከስስ ለሀበቱ ሐብረ ከምሰል አለቡመ ሕቡር ህላ። ለሐረከት ለገብአ እትፋቅየት አብጠሮት ዘብጥ ፈጊር ዴሽ እስራኤል ምን ቅጣዕ ወአትራዲት እምበል ሕዱድ ለትከምክም ከምሰል ወጅብ ተሐብር ጸንሐታ። እስራኤል ዲብ ወርሕ ጃንዋሪ 2025 ምስል ሐረከት ለወዴተ እትፋቅ አብጠሮት ዘብጥ ዲብ ወርሕ ማርስ እንዴ ከየደቱ ዲብ ቅጣዕ ቀዛ ፊራሮ ዐስከርየት ከምሰል ወዴት ለልዘከር ቱ። አክባር እንዴ አተምም፣ ርእስ አክባር እንዴ ደገምኮ እግል እሳረሕ ምንኩም። ደማነት ዐለፍ ንዋይ እግል ትትአከድ ወምኑ ለልትረከብ እተይ እግል ልብዘሕ ልትከደም ከምሰል ህለ ተሐበራ። ለጅነት ተንፊዝየት መሕበር ወጠን አዋልድ አንሳት ኤረትርያ እጅትማዕ ጌማም ሰር ሰነት ወዴት። ቦሊስ አቅሊም ጋሽ በርካ ዶር ሙጅተማዕ ዳፍዖት ጀራይም ወዐገብ እግል ሊዚድ አትፋቀዳ። ሜርሐት ሩስያ ወፈረንሳ ዮም 2 ጁላይ ዲብ ቀድየት ዩክሬን ወኢራን ለረከዘ ህድግ ወደው። ርኢስ ኢራን እት አብጠሮት ቃኑን መዓወነት ምስል እድንያይት መአሰሰት መራቀበት ጣቀት ነወውየት ሳደቃ። እስራኤል ዲብ ቅጣዕ ቀዛ መደት 60 አምዕል ለጸንሕ ይማም እትፋቅ አብጠሮት ዘብጥ ከበተት። እግለ መታብዐትኩም ዲብ ሐምድ እግል ዮም ለአዳሌናሁ አክባር ቀበት ዐድ ወካርጅ ዲብ እለ ታምም ህላ። ብጀህቸ እግል እሳረሕ ምንኩም ትምሴት ኬር ወበርከት ምስል ለተሌ በርናምጃትና።